ଚାର୍ ପିସ୍ ପେରେ ପେରେ ପାଟ ନେଇ ଆସିଛେ। ଦେଖୁନ୍, ସବଟା ପେରେ ପେରେ, କେତେ ବଢିଆ ଲାଗ୍ବା। କୋଣାର୍କର କାମ ହେଇଛେ, କେତେ ବଢିଆ ଲାଗ୍ବା ଆକା ଦେଖୁନ୍। ପହଲା ୟେଲୋ ଗ୍ରୀନ ଦେଖେଇ ଦଉଛେଁ, ୟେଲୋ ଗ୍ରୀନ ବ୍ଲାକ୍ କମ୍ବିନେସନ ଅଛେ, କେତେ ବଢିଆ ଲାଗ୍ବା ଦେଖୁନ୍। ଯେନ୍ତା କି unique design, unique colour, unique ସବୁ। କୋଣାର୍କର କାମ ହେଇଛେ ଦେଖୁନ୍, କୋଣାର୍କର କାମ କେତେ ବଢିଆ ଲାଗୁଛେ କୋଣାର୍କ ଦେଖୁନ୍। ଯାର୍ ବି ଅର୍ଡର କରବାର ଅଛେ, ସ୍କ୍ରିନରେ ନମ୍ବର ଦିଆ ଅଛି, ସ୍କ୍ରିନରେ ନମ୍ବର ଦିଆ ଅଛି, ସେନୁ ଆପଣ ସ୍କ୍ରିନଶଟ ନେଇକରି ପଠାଉନ୍। ତାର କଲର କମ୍ବିନେସନ ବି ପଠେଇ ଦିଆହେବା, ଆଉ ବି କଲର ବହୁତ ଅଛେ ଆଭେଲେବଲ, ସେଟା ସବୁ ପଠେଇ ଦିଆହେବା। ଆଞ୍ଚଲ ଦେଖୁନ୍, ବଡି ଦେଖୁନ୍। ଯାର୍ ବି ଅର୍ଡର କରବାର ଅଛେ, ଜଲଦି ସେ ଜଲଦି ମତେ ସ୍କ୍ରିନଶଟ ପଠାଉନ୍। ଏବେ ଦେଖୁନ୍, ଗ୍ରୀନରେ ମେରୁନ୍, ଗ୍ରୀନରେ ମେରୁନ୍, ସବୁରୁ କଲର କମ୍ବିନେସନ ତ ଏକ ନମ୍ବର କଲର ଏକା। ଦେଖୁନ୍ ଏବେକା କେତେ ବଢିଆ ଲାଗୁଛେ ଦେଖୁନ୍, କୋଣାର୍କର କାମ ହେଇଛେ। କୋଣାର୍କ ପେରେ ପେରେ ସବଟା କାମ ହେଇଛେ। ଏଇ ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍, କ୍ୱାଲିଟି ବି କହବାର୍ ନାଇଁ ପଡେ ଏକା। ଯାର୍ ବି ଅର୍ଡର କରବାର ଅଛେ, ଜଲଦି ସେ ଜଲଦି ଅର୍ଡର କରି ପାରବେ। ସ୍କ୍ରିନରେ ନମ୍ବର ଦିଆ ହେଇଛେ, ସ୍କ୍ରିନରେ ପ୍ରାଇସ୍ ମେନସନ କରା ହେଇଛେ। ଆଉ ଯିଏ ବଲ୍କରେ ନେବା, ତାର୍ ଲାଗି ବି ଡିସକାଉଣ୍ଟ କରାହେବା। ଯିଏ ବଲ୍କରେ ନେବା, ବେଶୀ ନେବା, ପାଞ୍ଚ ପିସ୍ରୁ ଅଧିକା ନେବା ବି, ତାର୍ ଲାଗି ଡିସକାଉଣ୍ଟ କରାହେବା, ସ୍ପେଶାଲ ଡିସକାଉଣ୍ଟ। ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍। ଯିଏ ବଲ୍କରେ ନେବା, ବେଶୀ ନେବା, ତାହାକେ ସ୍ପେଶାଲ ଡିସକାଉଣ୍ଟ ବି ହେବା, ସେଟା ବି କିଛି ଟେନସନ ନେବାର ନାଇଁ ନ। ଦେଖୁନ୍, ଅରେଞ୍ଜରେ ହେଇଛେ ଏଇଟା, ମେରୁନ୍ କାମ ହେଇଛେ, ବହୁତ ବଢିଆ ଲାଗୁଛେ ଅରେଞ୍ଜରେ ମେରୁନ୍। କଲର କମ୍ବିନେସନ ଦେଖୁନ୍, କେତେ ବଢିଆ ଲାଗୁଛେ ଯେ, ଡିଜାଇନ ଦେଖୁନ୍। ପାଟର କମ୍ବିନେସନ, ପାଟର କଲର କମ୍ବିନେସନ ସବୁବେଲେ ଏକା ମାନେ ଭରପୁର ରହେସି। ଯାର୍ ବି ଅର୍ଡର କରବାର ଅଛେ ପାଟ ଉପରେ, ମତେ କହେବେ, ସାଙ୍ଗେ ସାଙ୍ଗେ ଦିଆହେବା। ବ୍ଲାକରେ ସ୍କାଏ ହେଇଛେ, ବ୍ଲାକରେ ସ୍କାଏ। କେତେ ବଢିଆ ଲାଗୁଛେ ଦେଖୁନ୍। ବ୍ଲାକରେ ସ୍କାଏ ହେଇଛେ, କେତେ ବଢିଆ ଲାଗୁଛେ। ବ୍ଲାକ୍ ବର୍ଡର ହେଇଛେ, ଯେନ୍ଟା କି ୟୁନିକ୍ ବର୍ଡର। ଦେଖୁନ୍, ଫୁଲ୍ ଟୁ ଫୁଲ୍ ବଡି ପୁରା ସେମ୍ ଟୁ ସେମ୍ ଦେଖା ହେବା, ସେମ୍ ଟୁ ସେମ୍ ପାଇବେ। ଏବେ ଦେଖା ହଉଛି ଦେଖୁନ୍, ୟୁନିକ୍ କଲର ହେ, ରାନୀ ସାଙ୍ଗେ ଗ୍ରୀନର କମ୍ବିନେସନ ଅଛେ, ରାନୀ ଗ୍ରୀନ, ରାନୀ ଗ୍ରୀନ କେତେ ବଢିଆ ଲାଗୁଛେ ଦେଖୁନ୍। ଯାର୍ ବି ଅର୍ଡର କରବାର ଅଛେ, ଜଲଦି ସେ ଜଲଦି ଅର୍ଡର କରି ପାରବେ। ସ୍କ୍ରିନରେ ନମ୍ବର ଦିଆହେଇଛେ, ପ୍ରାଇସ୍ ମେନସନ କରାହେଇଛେ, ଆଉ ବି କଲର କମ୍ବିନେସନ ଦେଖବାର୍ ଲାଗି ବି କଲ୍ କରି ପାରବେ। ଦେଖୁନ୍ କେତେ ବଢିଆ ଲାଗୁଛେ ଆଞ୍ଚଲଟା, ବଡିଟା ଦେଖିଲେ ଆଞ୍ଚଲଟା ଦେଖୁନ୍ କେତେ ବଢିଆ ଲାଗୁଛେ, ଫୁଲ୍ ଟୁ ଫୁଲ୍ ବଡି ୱାର୍କ ଆଏବା।